በስመ አብ ወወልድ ወመንፈስ ቅዱስ አሐዱ አምላክ። አመ 27 ለግንቦት በዛቲ ዕለት አዕረፈ አባ ዮሐንስ ሊቀ ጳጳሳት ዘሀገረ እስክንድርያ እምኍልቆሙ ለአበው ሊቃነ ጳጳሳት 30። ወዝንቱ ቅዱስ ኮነ ኄረ ወማእምረ ወመነኮሰ እምንእሱ ወተጸምደ በገድል ወእምዝ ሞቅሐ ርእሶ ውስተ ጾማዕት። ወሶበ ተሰምዐ ዜናሁ ወኂሩቱ ወአእምሮቱ አኀዝዎ ወሤምዎ ሊቀ ጳጳሳት ላዕለ ሀገረ እስክንድርያ ወደረሰ ድርሳናተ ብዙኃተ ወአቀመ እግዚአብሔር በመዋዕሊሁ ቀርነ ቤተ ክርስቲያን። ወበመዋዕሊሁ ለዝንቱ አብ ሀሎ ንጉሥ ዘስሙ አነስጣስዮስ መሃይምን ወጻድቅ። ወበሀገረ አንጾኪያ ሀሎ አብ ቅዱስ አባ ሳዊሮስ ወውእቱ ጸሐፈ መልእክተ ኀበ አባ ዮሐንስ በእንተ ሃይማኖት ርትዕት እንዘ ይብል ውስቴታ እስመ ለእግዚእነ ኢየሱስ ክርስቶስ እምድኅረ ተዋሕዶቱ አሐቲ ጠባይዕ ዘእንበለ ትድምርት ወኢውላጤ ወዘእንበለ ፍልጠት ወዘእንበለ ትውስብት ከመ ሃይማኖቶሙ ለአበዊነ አባ ድሜጥሮስ ወአባ ዲዮስቆሮስ። ወተወክፈ መልእክቶ አባ ዮሐንስ ወኵሎሙ ኤጲስቆጶሳቲሁ ወአእኰትዎ ለእግዚእነ ኢየሱስ ክርስቶስ ዘሎቱ ስብሐት በእንተ ተመይጦተ መለያሊ እለ ተሌለዩ ወኮኑ አሐደ። ወእምዝ ጸሐፈ ሎቱ አባ ዮሐንስ ተሰጥወተ መልእክቱ ለአባ ሳዊሮስ ወውእቱ በቃላት ዘምሉአት ጥበበ እምሃይማኖት ርትዕት በእንተ ተዋሕዶተ መለኮት ምስለ ትስብእት በአሐዱ ህላዌ ወበእንተ ተሠግዎቱ ለወልደ እግዚአብሔር በጠባይዕ ዘሰብእ ወዘከመ ኮነ አሐደ ምስለ መለኮት ዘእንበለ ፍልጠት ወኢትድምርት ወኢውላጤ አላ ኮነ አሐደ ወአኮ ክልኤተ። ወእንዘ ያወግዞሙ ለእለ ይፈልጥዎ ለእግዚእነ አው ይትወስድ ጠባይዐ ወአውገዞሙ ለኵሎሙ እለ ይብሉ ዘሐመ ወተሰቅለ ወሞተ በእንቲአነ ሰብእ ዕራቆ አው ዘያበውእ ሕማመ ላዕለ ባሕርየ መለኮት። ባሕቱ ሃይማኖትሰ ርትዕት ዛቲ ይእቲ እስመ ነአምር ከመ እግዚአብሔር ቃል ሐመ በእንቲአነ በሥጋ ዘነሥኦ እምኔነ ወዛቲ ይእቲ ፍኖተ ሕይወት ዘኢይስሕት ወኢይትዐቀፍ ዘየሐውር ባቲ። ወሶበ አንበባ አባ ሳዊሮስ ለዛቲ መልእክተ አባ ዮሐንስ ወተወክፋ በሠናይ ተወክፎ ወሰበከ ባቲ ውስተ ሀገረ አንጾኪያ ወኮነ ሰላም ወተሰናእዎ ማእከሎሙ በሃይማኖት ርትዕት። ወነበረ ዝንቱ አብ 11 ዓመተ እንዘ ይሜህሮሙ ለሕዝቡ እምዝ አዕረፈ በሰላም። ወስብሐት ለእግዚአብሔር ኪያነኒ ይምሐረነ በጸሎቱ ለዝንቱ አብ ወበረከቱ ተሀሉ ምስሌነ ለዓለመ ዓለም ወይዕቀቦ ለገብሩ ገብረ ኢየሱስ ለዓለመ ዓለም አሜን። ሰላም እብል ለዘሞቅሐ ርእሶ እስከ ተኀርየ ለተፈጵሶ ለዋሕድ አምላክ እንዘ ይሤልሶ ቃለ ምዕዳን ነቢቦ ወመጽሐፈ ሕግ ደሪሶ ለፈጣሪሁ ወሀበ ወመጠወ ነፍሶ። ወበዛቲ ዕለት አዕረፈ አልዓዛር ጻድቅ እኁሆን ለማርያም ወለማርታ። እስመ ለዝንቱ ጻድቅ እምድኅረ አንሥኦ እመቃብር በ4 መዋዕል ሐመ ወተሰቅለ መድኃኒነ በውእቱ ሱባኤ። ወእምድኅረ ትንሣኤሁ ኀብረ ምስለ ሐዋርያት ወሶበ ወረደ ጰራቅሊጦስ መንፈስ ቅዱስ ተወክፈ ጸጋሁ ምስለ ሐዋርያት ወአንበሩ እደዊሆሙ ሐዋርያት ላዕሌሁ ሤምዎ ኤጲስቆጶሰ ላዕለ ሀገረ ቆጵሮስ ወዐቀበ መርዔቶ በሠናይ ተዐቅቦ ነበረ በውስተ ሢመቱ 40 ዓመተ ወአዕረፈ በሰላም። ወስብሐት ለእግዚአብሔር ኪያነኒ ይምሐረነ በጸሎቱ ለዝንቱ ጻድቅ አብ ወበረከቱ ተሀሉ ምስሌነ ለዓለመ ዓለም። ሰላም ለአልዓዛር ኤጲስቆጶስ ዘተሠይመ ረቡዐ መዋዕለ ድኅረ በመቃብር ተኀትመ ኢየሱስ ክርስቶስ ድኅረ አንሥኦቶ ቀደመ ምስለ ምዉታን እስከ ያነሥኦ ዳግመ በዛቲ ዕለት አዕረፈ ወኖመ።